ရှိခိုးလို့ပြီးသွားပါပြီ။ဥ
ဥစွာပုဒ္ဓရှင်စွာဖယောကရောမေဒုတိယအနေနဲ့ဓမ္မကိုကရောမေတရားကိုကရောမေတတိယအနေနဲ့တန်ခါတန်ခါတော့ရှင်သူမြတ်တွေကိုကရောလိုက်တယ်ပြီးကြတော့မိဘနှစ်ဖျားအဖေရဲ့အမေရဲ့အမေရဲ့အဖေရဲ့ကိုကရောလိုက်တယ်ပြတ်သူလာပြီးနေလေးမှာနော်မိဘနှစ်ပါးကိုကရောလိုက်တယ်နောက်ပြီးကြတော့အာစရိယာဆရာသမားကိုကရောလိုက်တယ်ဒါကြောင့်မို့နော် ဥစွာဗုဒ္ဓဓမ္မတန်ခါအစရိယမိဘနှစ်ဖျားအနန္တာငါညွတ်တော်တရာပနာမပြူရဝန္ဒနာတဲ့ဒါရှင်းဥစွာရှိခိုးကြတော့လိုက်ပါပြီဒါကြောင့်မို့အာလုံးသောတတော်တင်တတော်ကောင်းနေငယ်ချင်းဥကိုမမေ့တင်မှုတရားတော်ကိုမိမိတို့တတ်တာသလိုအစဉ်ပြေတဲ့ဣရိယာပုတ်နဲ့နာကြကြပါနာလို့ အလုံးတော်ဓမ္မမိတ်ဆွေအပေါင်းတို့တော်ကောင်းနေယခုလိုမြတ်စွာဘုရားရဲ့တရားဓမ္မတွေဟောကြားခွင့်နာကြားခွင့်ရတယ်ဆိုတာဖရာလောကမှာပွင့်လို့ပါဖရာလောကမှာဒါပွင့်ထုံးမပေါ်လာဘူးဆိုရင်တို့အလုံးတော်တို့တော်ကောင်းအပေါင်းဤဒီလိုတရားဓမ္မတွေဟောကြားခွင့်နာကြားခွင့်လုံးဝရရှိနိုင်မှာမဟုတ်ပါဘူးဒါကြောင့်မို့ခေတ္တကဏ္ဍ တရားထိုင်တယ်လို့ပဲမိမိတို့ရဲ့စိတ်ထဲမှာဖရာရဲ့တရားကိုယုံကြည်စွာနဲ့နာကြားကြပါငယ်ချစ်ဦးကိုမမေ့တင်မှုတရားတော်တဲ့ငယ်ငယ်ကချစ်အဦးဆုံးချစ်ခဲ့ရသူကမိဘနှစ်ပါးပါနော်ငယ်ငယ်ကချစ်ခဲ့တဲ့ပုဂ္ဂိုလ်အဦးဆုံးချစ်ခဲ့ရတဲ့သူကမိဘနှစ်ပါးပါတန်တိတာကရေကချစ်မွေးမွေးချင်းချစ်ထွေးထွေးထွေးပွေးချစ်ခဲ့ရသူเนาะငယ်ငယ်ကတည်းကချစ်ခဲ့ရတဲ့ပုဂ္ဂိုလ်အဦးဆုံးချစ်ခဲ့ရတဲ့ပုဂ္ဂိုလ်ဒီပုဂ္ဂိုလ်တွေကမိဘနှစ်ပါးတန်တေတာကရေကချစ်ခဲ့တယ်မွေးမွေးချင်းထွေးပွေးချစ်ခဲ့ရတယ်ဒီပုဂ္ဂိုလ်တွေကမိဘနှစ်ပါးပဲတဲ့တတော်တင်တတော်ကောင်းတို့ဘုရားတို့အသက်အရွယ်ကြီးရင်လာတော့လေเนาะ စေရန်ဒီအောင်တဲ့တက္ကသိုလ်တွေတက်တယ်စသည်ဖြင့်เนาะအသက်အရွယ်တွေရတဲ့ဇကွန်၁၈เนาะ၅၆ဇကွန်၁၈အဲ့ဒီအရွယ်တွေကြမှာဒုဒရွေ၈စိတ်တွေဝင်ပြီးတော့เนาะယောက်ျားလေးတွေကမိန်းကလေးတွေ၈တယ်မိန်းကလေးတွေကယောက်ျားလေးတွေ၈တယ်အဲ့ဒီလို၈တဲ့ကိုအာလုံးတော်သူတော်ကောင်းတွေကအဲ့ဒီအရွယ်တွေမှာ၈လာတယ်လို့ကြတော့မင်းကကိုဘဝရဲ့အချစ်ဦးပဲ ကိုဘဝမှာမင်းကိုအချစ်ဆုံးပဲစသည်ဖြင့်အမျိုးဆုံးပြောကြတယ်တကယ်တမ်းတော့အဲ့ဒီအရွယ်မှာ၈တဲ့အချစ်ကငွေချက်မဟုတ်ဘူးကြီးချက်ပါကြီးတဲ့အခါမှာ၈လာတဲ့တန်ရောစင်မှာတကယ်ငယ်ငယ်လေးကလေးကကိုဘဝကိုမွေးမွေးခြင်းကလေးကချစ်ခဲတဲ့အချစ်ဆုံးအဦးဆုံးချစ်ခဲ့ရတဲ့သူကမိဘနှစ်ပါးဩတန်တိတာကလေးကတန်တိတာလေးကလေးကဘုရားတော်ကြီးကလေး အမေရဲ့အဖေရဲ့ဒီနှစ်ယောက်ပေါင်းဆက်ပြီးတော့သွေးတစ်ဆက်နဲ့လူဖြစ်ခဲ့ရတာပါမိဘတွေရဲ့သွေးတစ်ဆက်နဲ့လူဘဝကိုရောက်ရှိခဲ့ရတယ်လူဖြစ်ခဲ့ရတာအဲ့ဒီလိုတန်နေသားလေးကလေးကမိဘလေးကဩမိမိတို့ကိုဝင်းစားလွယ်ပြီးဆိုရင်ငါသားလေးဒါလီလာသမီးလေးလာမသိခင်ကလေးကချစ်ခဲ့တယ်ဩငါရဲ့ ဝမ်းပိုက်ထဲမှာရှိတဲ့မွေးလာမယ်ကလေးကဒါလီလာလဲမသိတမီလီလာလဲမသိဖြူဖြူမဲမဲမသွဲမသဲပွဲခင်ကလေးကချစ်ခဲ့ကြတာပါဒါကြောင့်မို့သူတော်ကောင်းတွေကမိဘတွေရဲ့ချစ်ချင်းတရားကဘယ်သူနဲ့မှနှိုင်းစလို့မရဘူးဗျဒါကြောင့်မို့တန်တေတာကလေးကချစ်မွေးမွေးချင်းထွေးပွေးွေချစ်ခဲ့ရတယ်ဒီပုံကိုယ်တွေကတခြားလားမိဘနှစ်ပါးလား ပြောကြည့်ပါဦးတခြားလားမိဘနှစ်ပါးလားမိဘနှစ်ပါးတော့သူတော်ကောင်းတို့ရေမိဘနှစ်ပါးပါသူတော်ကောင်းတို့ကတကယ်တမ်းတော့ငါတို့ဘဝရဲ့အချစ်ဦးကိုဘဝရဲ့အချစ်ဦးကမိဘနှစ်ပါးလို့မသိကြဘူးပြစ်ထားကြတယ်တဲ့တကယ်တမ်းတို့ဘဝရဲ့အချစ်ဆုံးအချစ်ဦးကမိဘနှစ်ပါးဒါကြောင့်မို့သူတော်ကောင်းတွေလိုက်ဆိုလိုက်ကြပါဦးရင်ခွင်ပြောမျိုး ငယ်ချစ်ဦးစုခုကြရမိဘပါငယ်ချစ်ဦးစုခုကြရမိဘပါငယ်ချစ်ဦးစုခုကြရမိဘပါငယ်ချစ်ဦး
ကြည့်တယ်မှာသူတော်ကောင်းတို့အိမ်ရောက်တဲ့အခါကျရင်ကိုကြီးမှချက်တဲ့အဲ့ဒီကြီးချက်ပေါ်လေခုနကတော့ပဲเนาะ
ตะภักกะตาเป็ดตะคู่โซเมตะภักกะนี่เนาะตะภักกะนี่เลยไก่เมอะမျိုးสงนี่หนอกแช่เมดาเรล่ะเจี๊ยจี้เนี่ยส่องกันมาอะหลุดาหลุดจี้ตะแกเรเนาะเงินฉิกก็เนาะอะหลุส่องมากันหมูบะลောက်เป้ซู้ๆบะลောက်เป้หน่วยๆเนาะตันดีตากระเรกะมวยมวยจี้ฉิตันดีตากระเรกะจี้มวยมวยจี้ฉิพุ้ยพุ้ยอยู่ฉิกแค่ยาเดปกโกนี่เนาะ ဒါတွေတို့တော်ကောင်းနေသိချဖို့လို့လေဒီမှာမဟောတရာဒုက္ခမိန်ကပြန်ဖြေလိုက်တာဖြေချင်းဆောင်နဲ့သမီးကမေးတယ်မေကုန်လေးကိုပြန်ဖြေလိုက်တာပါတယ်တော့အဲ့ဒီပုဂ္ဂိုလ်ဆိုတာကတဲ့ရင်ဝင်ပျော်မြူငယ်ချစ်ဦးပါငယ်ချစ်ဦးဆိုတာကတခြားလိုက်မကြီးနဲ့ကိုဘဝရဲ့မိဘအနှစ်ပါအမေရဲ့အဖေရဲ့ဗျဒါကြောင့်မို့တို့တော်ကောင်းနေကအဲ့ဒီအမေနဲ့အဖေကြတော့မိထားကြတယ် ငယ်ချစ်ဦးကျတော့မိပြီးတော့ကြီးချစ်တွေကိုပဲအလွန်တည်နေကြတယ်တဲ့ကြီးချစ်တွေနဲ့ပျော်မြူးနေကြတယ်မိဘနှစ်ပါးဆိုတာဟိုကလေးဘဝကလေးကငါသားလေးငါသမီးလေးစားရဖို့တန်သူဝေးရဖို့ဆိုပြီးတော့အမျိုးဆုံးမရှိတဲ့ကြားလေးကကုတ်ကဲပြီးတော့เนาะရှာခဲ့တယ်စောက်ရှောက်ခဲ့တယ် အမျိုးဆုံးလုပ်ခဲ့ရတဲ့ဒီမိဘနှစ်ပါးကြီးလာတော့ကျတော့သူတော်ကောင်းတို့ရေးကြီးချစ်တွေဖြစ်လာတော့ကျတော့တော်သမ်းမှာအဖေတို့အမေတို့လက်ထက်တော်ကသားတို့သမီးတို့စင်းရဲလိုက်တာသားတို့သမီးတို့အရွယ်ရောက်လာလို့အိမ်အောင်ကြမှာစီးပွားရေးတွေအစီအပြေးလာတာပါဒီတိုက်တွေကားတွေစသည်ဖြင့်ဖြစ်တာပါဒါကြောင့်မို့နော်အမေတို့ဖေတို့မရှုပ်တမ်းပါနဲ့ကိုယ့်လုံကိုယ်လုံလုပ်တမ်းပါကိုယ့်နေရာကိုယ်နေတမ်း
सा मीवा को मे पे जा रे गाउ ये मीवा रे ओ चिंगे माले तीले को ပြုစုမျိုးထောင်လိုက်တာเนาะခန္ဓာကိုယ်ကနေအမျိုးဆုံးနှိပ်စက်ရင်เนาะသူတော်ကောင်းတို့ရေဘလောက်ထိတာသမီးတွေစိုးတယ်နှွဲ့တယ်ဆိုတာကိုယ်ကိုယ်အတိဆုံးမှာကလေးဘဝတော့ဘလောက်စိုးခဲ့တယ်ဘလောက်နှွဲ့ခဲ့တယ်အဲ့ဒီလိုစိုးနေနှွဲ့နေတာတောင်မှမိဘတွေကအဲ့ဒီသာသမီးတွေကိုချစ်မဝရတဲ့အချစ်တွေမေတ္တာတွေနဲ့ချစ်ခဲ့တာပါဒါကြောင့်မို့သူတော်ကောင်းတွေကជីជី ကိုယ်တွေးပြီးတော့ငယ်ချက်ကိုမေ့ထားတာအိမ်ရောက်ဖို့နေနေသားသားမိဘထံဘာမှတောင်းမှလမ်းမပို့ကြဘူးမိဘဆိုတာကသားသမီးတွေထံကဘာစားစရာမှမမျှော်လင့်ဘူးမမျှော်မှန်ဘူးသားသမီးတွေကြွေးကြွေးကြွေးမကြွေးနေနေဘာမှမဖြစ်ဘူးသားသမီးတွေမိဘနာလားနေရင်ကိုပြောနေကြတာ တော့ငါသားလေးငါသမီးလေးငါအနားမှာရှိတယ်ဆိုတဲ့အတိလေးနဲ့ကြည်နူးနေတယ်ပြောနေကြတာပါအပြဒါကြောင့်မို့သူတော်ကောင်းနေနေနဲ့ជីជីကိုတွေးပြီးတော့ငယ်ချင်းကိုမမေ့လိုက်ကြပါနဲ့ဒီလိုပြားစိုးလာနေနေအမေများနေမှာအမေထံကိုရောက်အောင်သွားကြပါအမေစားခြင်းနဲ့အရာလေးတွေကိုကျွေးကြပါအဖေစားခြင်းနဲ့အရာလေးတွေကိုကျွေးကြပါပေးကြပါမိဘတွေကိုစောက်ရှောက်လိုက်ကြစမ်းပါ ကိုဘဝကိုစောက်ချောက်ခဲ့တဲ့ဟိုမမွေးခင်ကတည်းကစောက်ချောက်ခဲ့တဲ့အရာလေးတွေကိုပြန်ကြည့်လိုက်ကြစမ်းပါသူတော်ကောင်းတို့ရေတာကြောင့်မို့ရင်ခွေပြောမြို့ငယ်ချေဦးစုခုခဲ့တာမိဘပါတာကြောင့်မို့ငယ်ချေဦးကိုမမေ့တင်ဘူးတဲ့သူတော်ကောင်းတို့ရေမိဘဆိုတာသားသမီးတွေအတွက်ကဘာမှသားသမီးတွေချံကမမျှော်လင့်ဘူးမိဘဆိုတာကအလွမ်းတယ် မိဘဆိုတာကအလွမ်းတယ်တွေပါတဲ့မိဘဆိုတာကအပူတယ်တွေပါအမေဆိုတာအလွမ်းတယ်အမေဆိုတာအပူတယ်တွေဗျဘယ်သူကိုလွမ်းတာလဲဘယ်သူကိုလွမ်းတာလဲလို့မမေးလိုက်နဲ့သူတော်ကောင်းတို့ရေမိမိတို့ရဲ့သားသမီးတွေကိုလွမ်းနေတာဗျအပူတယ်ကပဲပုံကိုယ်တော့ဘယ်သူကိုဘယ်လိုပူတာတော့မမေးနဲ့သားသမီးတွေကအစဉ်ပြေးမှပြေးမှမလာလို့ပူရှာတာ အပူတယ်တွေပါဦးဇင်းကိုဦးဇင်းရဲ့မေတော်ကြီးကခဏခဏဖုန်းနေဆက်တယ်တခါလေးစိတ်ပူတယ်အမျိုးစုံတွေပြောတယ်အဲ့လိုပြောတဲ့အခါအကျရင်ဦးဇင်းကပြန်ပြောတာတခါလေးရှိတယ်ဘယ်လိုလုပ်ဆိုတော့အမေရဲ့
ဒီမှာအကုန်စင်ပြီတဲ့ဥစ္စာမလိုပါဘူးကိုတရားလေးကိုလောက်ပါကိုဘာကိုကုသိုလ်လေးလောက်ပါအတ္တကြီးနေပြီစသည်ဖြင့်ဥစ္စာပြောတဲ့စကားလေးတကယ်တော့မဟုတ်ဘူးဥစ္စာဘလောက်ပဲအစင်ပြေပြေဘလောက်ပဲအတ္တကြီးလာလာ၂၉၃၀၅၀ဘလောက်ပဲရောက်ရောက်မိဘရဲ့မျက်နာထဲမှာတော့သူ့သားသမီးရဒါကြောင့်မို့သားသမီးတွေကမတိကြဘူး တဲ့ဒါကြောင့်မို့သားသမီးတွေနည်းနည်းတကယ်လို့သိမယ်ဆိုရင်ဒီလိုမိဘတွေလိုချင်တာကသားသမီးတွေထံကပိုက်ဆံနေမဟုတ်ဘူးငွေချေတွေမဟုတ်ဘူးမိဘတွေကသားသမီးတွေထံကလိုချင်တာကမေတ္တာတရားပါတဲ့မိဘတွေကတော့သားသမီးကိုတန်ဖိုးထားလိုက်ကြတာမိဘနှစ်ပါးကိုတန်ဖိုးထားတယ်တဲ့နော်မိဘနှစ်ပါးတန်ဖိုးထားတာကတခြားသူမဟုတ်ဘူး သားသမီးတွေသားသမီးတွေကိုမိဘနှစ်ပါးကတန်ဖိုးထားကြတယ်သားသမီးတွေကျတော့မိဘတွေကိုတန်ဖိုးမထားဘူးဘာကိုတန်ဖိုးထားတော့ဆိုတော့စက်ကူရွက်ကိုတန်ဖိုးထားတယ်စက်ကူရွက်ဆိုတာဘာတော့ငွေပိုက်ဆံကိုပြောတာမိဘတွေထံဘယ်အမွေရမလဲဘယ်ပိုက်ဆံရမလဲဒါပဲလိုက်ကြည့်နာနော်သားသမီးတွေကမိဘထံစက်ကူရွက်ပဲတန်ဖိုးထားနေသားသမီးတွေတန်ဖိုးထားတာကတော့ เนาะตาตมีเนี่ยตําโพธาราก็ใต้ดีกาฤสกุยวัดดิมีบาฤตําโพธาราก็ตาตมีฤโกบาอาจารย์หมดตรองกองดิไล่สู่จีบาอูมีบานะปาตําโพธาตาตมีเมียโกฉิบาดิเมียโกฉิบาตาตมีเมียโกฉิบาดิ ဘာမှမလိုအပ်ဘူးမိဘတွေဆိုတာသားသမီးတွေကိုချစ်တယ်တဲ့သားသမီးတွေကျတော့အဲ့ဒီလိုမဟုတ်တော့ဘူးမိဘနှစ်ပါးကိုမချစ်တော့ဘဲနဲ့သားသမီးတွေကဘယ်ကိုချစ်တာအောင်ဆိုတော့သားသမီးများတန်ဖို့ထားတိုက်တာကားကိုချစ်ကြသည်သားသမီးတွေကျတော့မိဘစီကဘယ်တိုက်နဲ့ရမလဲနော်ဘယ်ကားမြန်ရမလဲဘယ်ဟာမြန်ရမလဲအဲ့လိုချစ်ကြတာတဲ့ကြောင်းမြန်နေ တကယ်ကိုခုခက်သားသမီးတွေတော်တော်ဆိုးလာပြီเนาะတတော်ကိုခက်လာပြီเนาะဒါတကယ်ကိုမိုက်တဲ့သားသမီးတွေပေါ်လာတယ်လို့ပြောရတော့မှာပေါ့ကဘာပြည်ကြီးတဲ့ပြက်စီးတော့မှာပေါ့เนาะနောက်သားသမီးတွက်သားသမီးတွက်တာအရာရာအတက်ပါပေးဝင်သည်တဲ့မိဘတွေကသားသမီးတွက်တာကြတော့အရာရာပြက်စီးဥစ္စာငွေကြီးတွေဒါတွေတွေမကောက်သူ့အတက်ပါပေးဝင်တယ် เนาะโอ้ตะขาตรงอ่ะจ้าวเลยเสี้ยงตันอ่ะเลยกะเลมวยไม่ยะโลเสี้ยงตัดတော့เสียวินอ่ะเมิดเลยกะเลเนี่ยลูกจีบะสุกโกอยู่มาเลยเนาะอภิโกแลเมิดเลยนอกเนาะไอ้มวยแม่มีเกินโกแลเมิดเลยเนี่ยวเดียวก็တော့เตียมาเว้ยกะเลเต็มเลยส่วนอเมชินเว้ยอเมเต็มเลยส่วนกะเลอัตตชินเว้ย อันนี้อเมียเปลี่ยนผีเลยเสียวินเยดอกตาเยเนาะจม้ากะเนี่ยลูกบีลูกน้องกะมาเน้ล่ะจาบาบีเนี่ยอัตตอยวยอาภิ่นตลอดจาบาบีดีกะเลนี่อ่ะจม้าเยวันไก่เนี่ยอะคุมาสะตีพี่รอลูกบวชโหฉินตรงเน้ยามาเจ้าๆชะยามาถ้าจังหมดจม้าเตียนเตบะดิดีกะเลนี่ก็รอไม่เตบาดิเนี่ยตีต้าลีดีตะมีลีก็ไม่เตบาดิเนี่ยโอ้อเมรุเยใส่แจ เนาะตรองก้าวโนเยใส่แจกก็อะหล่อหมอกูไต่ดิตาดิก้าดิอยู่มะล่ะอเมโหอยู่มะล่ะก็
阿比亚爬路马路，哎，他路追你阿妈呗，喏，哎，是的，路追你阿妈，路了快下飞你阿妈，笑他嘞。带你打理打理阿妈，阿路不话对，阿路机械的呢，阿路路身体阿妈，你来嘛，阿路追家嘞。मी भारी गारो दादमी ट्वेटा या या दबा पिवेंदी दादमी रे गारो मी भारी ऐट्वे नो पलोरे फिरे उन्हों मी भा ऐट्वे सकुयु अपे भोखने दी दादमी रे गा मी भा ऐट्वे जरो सकुयु ले डामा पंजन तथाओं नथाओं डोंडों ठाडामा मापीजे जावूडे अरी सकुयु ले डाऊ पे भोखने जारा मी भारी गारो तुरु पवारी नो पीसा लाया तथी पीसा केरे लुबावा को मुझे पीजा रे राजामु ये सुआ पिया जेगा मीबारी को चेजा बो मीबारी को साउचा जा बो यूसु जा बो मीबा पिया का प्योर रहा सीए नो पिया ते या तंगा नो पिया का प्योर है ना वो मनुष्य ने मजूरी नो सोने में सगा जेने मीबा को चुए जा बा सगा जा बा ลุงเตยเอาไล่จีไล่ลุงเตยเอาดีปู่กูก้าวหน้าไม่ก้าวหน้าเสยช้าก้าวหน้าล่ะเสยช้าไม่ก้าวมูล่ะดีปู่กูก้าวหน้าไม่ก้าวหน้าตะช้าไม่จีเนี่ยดีปู่กูอภิเรมีนี่เนาะลุงจุ้ยปิสุล่ะอะห่ามาหมูยิ่ผิดท่าล่ะมีบ่าโหผิดท่าได้ปู่กูอ่ะเอ้ตาตะมีไม่ก้าวได้ปู่กูเว้ยตาตะมีไม่เด้ตะช้าไม่จีเนี่ยเนาะบะลောက်เว้ยอนุญาณนี่เลิกนี่เว้ยดิมีบ่าโหผิดท่ามาတော့ดาลุไม่เด้ ลุยุบมาเว้ยเนาะถ้าจังหมดมีบ่าโหเปลี่ยนมาท่าได้ปู่กูก็เด้ดาตรอกาวเว้ยตรอกาวเนี่ยตุยุบมาคั่วจานี่ลั่วๆเลยเว้ยตรอกาวเนี่ยตะชะไล่ไม่ดีเนี่ยกูไล่จีไล่อนีนาปาวินจิดีปู่กูอ่ะอภิเรมีนี่บ่มาတော့ไม่ช่วยเว้ยไม่ตอกช่องเว้ยปิดท่าไปซื้อยิงไอ้ปู่กูก็ตรอกาวเป็นนี้เนี่ยมาไม่ผิดไหนกูเนาะเยสวาพระอาจารย์อ่ะပြောတယ် ဘယ်လိုပြောတော့ဆိုတော့ငါ့ကိုတဲ့မတူရင်ပတန်းကျင်နေပါအဖေတွေအမေတွေကိုအူးဆုံးချစ်ခဲ့တဲ့လူပြည်လူလောကကိုမွေးထုတ်ပေးခဲ့တဲ့မိဘနှစ်ပါးကိုတော့ပြစ်မထားပါနဲ့လူပါတန်းမှာစောက်ရှောက်ပါတဲ့ဒါကြောင့်မို့မြတ်စွာဘုရားရှင်ကဒွိနံဘိခဝေနာတုပ္ပရိကာရံဝရာမိအလိုတော်သူရသည်သူတော်ကောင်းဒီနော်ကောင်းမွန်ယုံသေးစွာနဲ့တရားဓမ္မကိုနာကြားကြ ဘိခဝေချစ်တာတတိချစ်တာတတိချစ်တမိတို့ဘိခဝေချစ်တာတတိချစ်တမိတို့လောကတမိဟောဒီလောကကြီးထဲမှာနာတုပရိကာရံပေးဆက်၍မကုန်နိုင်တဲ့ခြေသူကုန်နဲ့ပြည့်စုံသောသူတို့သည်ဒွိနံနှစ်ယောက်သောပုဂ္ဂိုလ်တို့သည်နှစ်ယောက်သောပုဂ္ဂိုလ်တို့သည် ကတမေတံဒွိနံအဖေနှစ်ယောက်သောပုဂ္ဂိုလ်တို့ဤဟူမူကမာတုဇာပိတုဇာမာတုဇာနန္ဒဂိုင်းဝင်မွေးမိခင်သည်၎င်းပိတုဇာနန္ဒဂိုင်းဝင်ကျွေးခြေသူရှင်ဖခင်သည်၎င်းမာတုဇာပိတုဇာအနန္ဒဂိုင်းဝင်မွေးတမိခင်မွေးတဖခင်ခြေသူရှင်တပါတို့ပေသည်ဟူ၍ ဒါကြောင့်မို့သူတော်သင်သူတော်ကောင်းတို့လူပြည်လူဘဝရောက်ရှိလာတာဒီမိဘနှစ်ပါးရဲ့ခြေသူကြောင့်မိဘရဲ့ခြေသူကိုသူတော်ကောင်းတို့ရေးတိုက်ရေးတာရေးကားရေးပစ္စည်းတွေအစုံဝဲပြီးတော့ခြေသူဆက်ပါသည်
Thank you.
Alumbo, Tamami, Bongurogano, Miva, Napa, Suraga, Chizu, Deyarega, Lonzo, Miabiabare, Chizu, Amyado, Chile, Poku, Kubawaye, Nichi, Usura, Tachama, Opa, Miva, Napa, Miva, Napa, Chizu, Deya, Miabia, Lavati, no, Hori, Tada, Loga, Nudari, Loga, Jigo, Tachapa, Zena, Mohu, Mibari, Panzi, Tara, Kubawago, Kubawago, Panzi, Ne, Panzi, Shinga, Kubawaye, Nichi, U, Amiro, Apiroba, no, Tajamu, Kurogano, Kubawago, O, Pawalan alone, Pakong Lanetega, Lu, Chitang, Chuimwe, Sakshau Kere, Miba, Napa, O, Kurogano, Eri, Miba, Napa, Gujaro, Mita, Jare, Ta, Kurogani, Miba, Napa, Gu, Pisare, Mire, Boga, Tu Yoma, ตุรกองลาตุยงมาล่ะคั่วจาตะบีเนาะมิบานะปาโหผิดทาไม่ทาได้ปู่กูดีปู่กูเบร่อมาตุรกองไม่ผิดไหนหูเนาะだจังมวยตุรกองโนยีตัตตาโลกะทันโตอนังเกมูอะทุรุตวินชิวะชิวมะสวะกระเรกะจีตุอะละโกสะติงเกตุอะจีลูยีเซมชูตองบงยิตากงโก ไดบงไดมาวินไนชินเสยามะสิบาวีอาริกะบะมะสวาชิอูชิสวาจีตุกงอิอะมะตามิบะนะบาเยจีตุเตยากะเปงบงเปเนยะบงไดบงไดมาดาไลบีจีบาเดบงไดบงไดมาเดไลบีจีไลเสมาไนชินไลเสมามิบะเยจีตุเตยาโซรากะ ကိုယ်ဘဝအတွက်တကယ်ကိုမမေ့တင်တဲ့အရာပါကိုယ်ဘဝရဲ့ဖန်ဆင်းခြင်းပေါ့ငါတို့တို့ဦးဇင်းတွေဦးဇင်းတွေကအလုံးတော်တရားချစ်ခင်စိတ်ကောင်းဝင်ကြတယ်တော်တော်တင်တော်ကောင်းကြီးရဲ့ဘဝကိုဖန်ဆင်းတာတခြားဖန်ဆင်းတာဟုတ်ဘုရားဖန်ဆင်းတာလည်းမဟုတ်နတ်တရားတွေဖန်ဆင်းပေးတာလည်းမဟုတ်အမေတွေအဖေတွေဖန်ဆင်းပေးတာဗျဒါကြောင့်မို့တော်ကောင်းတွေဒါလေးတွေလည်းပြီးဖို့လိုပါတယ်နော် ตุยตะแซ่เนี่ยลูกพิษเกยอะไรตูฤาไม่บ่าดิเยตุยตะแซ่เนี่ยเนาะだจังหมดตรอกองดิเยเอริตุยตะแซ่เนี่ยลูกพิษเกยอะไรเอริอเมริอเคริโกลีอาลุนดอตรอกองดิก็တော့ปิชาไล่จ่าดาเมชาไล่จ่าดาตะชู้เลียเปล่าเลยเปล่าเปล่าจ่าတော့ตะชู้ตาตะมีไม้ดิจ่าတော့เนาะขะมะรู้ม้วยล่ะเว้ขะมะรู้ช่วยบ่ขะมะรู้ม้วยล่ะกูม้วยหิงกูช่วยอ่ะมาบ่ ตาตมีเนาะตะโจตาตมีไม้เนี่ยเปล่าจ่าเลยอะหลุสกาเลยสิเดอะห่าส่วนตาตมีนี่มีบ่าดิสุดาตาตมีนี่ด้วยเนาะตะเกลุมะมูยิญมูส่วนตาตมีนี่สิ้นซะจาจิတော့มิตรตาตะกาล่ะผ่วยมะท้าอูส่วนเอริตาตมีเนาะอะคุกเขตโตดัดนี่สิ้นนี่เนี่ยเผ็ดชาไปไล่มาบ่ตัดไปไล่มาบ่ส่งไปไล่มาบ่เปียเนาะดาติถาโหลอะเดเนาะ เมตตาเดกะภวยมะทาเวเตนอญูญิมะโลจิงกะโทสิงกระเรกะเมตเป็ดเหวปิฏกะเมตเหวปิฏกะเป็ดเหวปิฏกันตรอกองโลยิมิบานะปากะโหตาตะมีนี่โกมะโลจิงมุโซยิเมตตาเดกะภวยมะทาวุโซยิตรอกองโลยิเมตตาเดกะภวยมะทาเวเตนอญูญิมะโลจิงกะโทสิงกระเรกะ เมียกวยปิ่วกาเป็ดเวปิ่วกันอะคูတော့มิบานะปากะเอลุหมอกูอะคูတော့กะเตียจูซูลุลุลาลาละขันทาบีตาตะมีดิจูโซไล่ตาลุลุลาลาเนี่ยละขันทาเด้ตรอกองโตยีดาจอกมุมิบาเจซูมะเมติบาวูเงเจอุโกมะเมติบูอะอูซงฉิเตปุกโกเงเจอุปุกโกเนาะ ဒီပုဂ္ဂိုလ်မမေ့လိုက်ကြပါနဲ့ပရောဂါတို့ရေဇဘူတိုင်းမှာပင်အဖြစ်ကြီးပြရရင်ဖြင့်ဇဘူတိုင်းမှာအဖြစ်ကြီးပြရရင်ဖြင့်အပူလိုင်းဖြာဝေရဏီကရီနဲ့လူတိုင်းမှာအမေရှိတယ်အမေမရှိတဲ့ပုဂ္ဂိုလ်ဆိုတာအမေရှိလို့တော့တွေလူဖြစ်လာတာအမေမရှိတဲ့ပုဂ္ဂိုလ်ဆိုတာဘယ်သူမှမနော်မဖြစ်နိုင်ဘူး
ဒါကြောင့်အမေရှိပြီအမေကိုရှိလို့ရှိမှမသိတဲ့သာသမီမိုက်တွေရှိနေလို့အလုံးတော်သူတော်ကောင်းတွေအတွက်နော်ဦးဇင်းမြားကအမိုက်ခံပြီးဟောကြားပေးနေရတာပါနော်ဇဘုတိုင်းမှာအဖြစ်ကြီးပြရာဖြစ်ဖြင့်အပူလိုက်ကြဝေရဏီကတွေနဲ့လူတိုင်းမှာအမေရှိတယ်မယင်မယားပဲလေးတွေကြောင့်အတေအချာအဖေမသိတော့မှအမေရှိတယ် ခုကြည့်ရှိတယ်လေနော်ကိုယ်အမေကိုကြောရအောင်ကြမ်းပြီးတော့ပြစ်ထားခဲ့တဲ့လူတွေရှိတယ်အဲ့လိုကြောရအောင်ကြမ်းပြီးတော့ပြစ်ထားခဲ့တော့ကြတော့သာသမီလူတော်ကမွေးလာပြီကိုယ့်အဖေဘယ်သူတော့မသိရင်တောင်မှလေအဲ့ဒီပုံပုံမှာအမေဆိုတာရှိပါတယ်တဲ့နော်မယင်မယားပဲလေးတွေကြောင့်အတေအချာအဖေမသိတောင်မှလူတိုင်းမှာအမေရှိတယ်ချက်တရာဝေကဲပြည်တန်စားအမေဟာလဲအမေပါပဲ သာသမီတွေပေါ်မှာတရာတရားတွေထားပြီးတော့ဤတန်စာဘဝကိုရောက်ကြည့်သွားတယ်နော်ဆရာတော်တပါးမိတ်ဘူးတယ်ပြောဘူးတဲ့စကားလေးဟိုတော့အားတဲ့သူ့ကိုဒကာမကြီးတယောက်ကထောင်ထဲမှာထောင်ထဲမှာသွားတရားဟောတော့အဲ့ဒကာမကြီးကရှောက်တယ်အရှင်ဘုရားတဲ့တပည့်တော်တဲ့တပည့်တော်ရောက်ကြဆုံးသွားတော့လေတပည့်တော်သာသမီတွေအတွက်တပည့်တော်မလုံးတဲ့မကင်တဲ့ဒုက္ခရောက်တော့တပည့်တော် เนาะမကောင်းတဲ့အလုပ်လုပ်စားရတယ်တဲ့အဲ့လိုလုပ်စားတော့တပည့်တော်ဖန်ခံရတာထောင်ကြတာဖရားတဲ့တပည့်တော်အတွက်မဟုတ်သာသမီတွေအတွက်တဲ့ဟောเนาะမိဘမေတ္တာမိဘမေတ္တာเนาะဒါကြောင့်မို့ချင်းတရာဝေကပြည်ရန်စာအမေဟာလဲအမေပါပဲအကြောင်းတရားအခြေမွဲတရောင်းစာအမေဟာလဲအမေပါပဲသာသမီတွေအတွက်တောင်းစားရတာ သာသမီတွေချမ်းသာဖို့တောင်းစာနေရတာအဲ့ဒီအမေဟာလဲအမေပါပဲကြည့်လိုက်လေကျမကြီးတွေတောင်းမှသူ့ရဲ့ကြက်သာသမီလေးတွေကြက်ပေါက်စာလေးတွေအတွက်ရက်ရက်ပြီးကျွေးရသလိုပဲเนาะတောင်းစာပြီးကျွေးရတာမိဘတွေဒါကြောင့်မို့အဲ့ဒီငယ်ချက်ဦးကိုမမေ့တင်ဘူးငယ်ချက်ဦးကိုမမေ့ကြပါနဲ့ဦးဇင်းမြားကတကယ်ကို အမေများနေမှာအကျိုးဆက်တဲ့နေနဲ့အမေကျိုးတွေနားလေသဘောပေါက်စီခြင်းလို့ဟောကြားပေးနေတာပါเนาะအကြောင်းတရားအချိန်မွဲတရောင်းသားအမေဟာလဲအမေပါပဲအချွေးကျွယ်လာတဲ့ဈေးတယ်မှအမေဟာလဲအမေပါပဲဩเนาะနေပြန်တို့ဒီเนาะဈေးတွေရောင်းစားအမျိုးစုံလုပ်ပြီးတော့ဈေးတယ်မှအချွေးကျွယ်တဲ့ဈေးတယ်မှအမေဟာလဲအမေပါပဲသူတော်ကောင်းတို့ ဒါကြောင့်မို့အမေကိုမိမထားပါနဲ့ပြစ်မထားကြပါနဲ့เนาะဒါကြောင့်မို့သူတော်ကောင်းတို့ဟုတ်เนาะဖရာလောင်းစင်ပြူတော်လေးဆိုတာရှိတယ်ဖရာလောင်းစင်ပြူတော်လေးအကြောင်းအစောတော်အဲ့ဒီဇက်တော်ကြီးကိုအဓိကဟောမလို့သူတော်ကောင်းတွေအတွက်အချိန်ကိုကြည့်ပြီးတော့ဒါကျေးဇူးဆက်ရတာဖြစ်တဲ့အတွက်အဲ့ဒီစင်ပြူတော်လေးကဇလန်းလေးအချင်းကျုပ်လေးစင်ပြူတော်လေးကသူ့ကိုတဲ့ ဘေင်္ဂဖန်းသွားတော့ကြတော့လေသူ့မှာရှိတာကမျက်မမြင်စင်အိုမာကြီးသူ့အမေစင်အိုမာကြီးကမျက်လုံးနှစ်ဖက်မမြင်ရှာဘူးမမြင်ရှာတော့သူတော်ကောင်းတို့ရေဒါနဲ့ပဲပရမတော်အဲ့ဒီသူကဆင်ဟောင်းချက်သောင်းချံရံပြီးတော့တောအုပ်ထဲမှာနေကြတယ်သူ့အမေကိုနေတိုင်းပဲတတိတွေ့တယ်မွေးတယ်နောက်ဆုံးတော့လေတောအုပ်ထဲမှာတတိချာရင်ခရီးဝေးလံနဲ့ရက်ရောက်သွားတော့ သူ့ရဲ့အချမ်းရံအစင်တွေကိုသူ့အမေထံတနေ့တနေ့တစ်ပွဲတစ်ပွဲသွားပို့ခိုင်းတယ်အဲ့ဒီစင်တွေကသူ့အမေထံမပို့ဘဲနဲ့လေအဲ့ဒီဖရာလောင်းเนาะစင်ပြူတော်လေးရဲ့အမေထံကိုမပို့ဘဲနဲ့သူတို့ကစားစာပြစ်တာတယ်နောက်ပြန်လာတော့ကြတော့မင်းတို့ပို့ခဲ့လားပို့ခဲ့ပါတယ်ကုံကအမေစားလားစားတာမှတက်တက်ပြောင်ရောတကယ်တော့သူတို့စားလာတာเนาะဖရာလောင်းရဲ့အမေစင်ပြူတော်ကြီးထံမရောက်ဘူးဖရာလောင်းရဲ့အမေထံเนา
ตัวอมีเลยมีเนาะคนเราอ่ะติดๆปุ๊กไคเนี่ยเซนนี่อภွက်เนี่ยเมียๆเมียๆเมียฉี่เปลี่ยนนี่จ้ะเลยตัวไม่หุบตาเลิกตาสรอกนี่ตัวไม่ปุ๊กเว้ยเนี่ยตัวซาเปลี่ยนตาตรอกตัวอมีท่านเนี่ยยอมๆอมีท่านอมีอมีไม่ซายังไม่ตอกเอาตาตัวเนี่ยอตันเนี่ยอมีอ้าฉิบีถะเลยเปุ้มมันเนาะไคไคเลยนี่พี่เนาะไม่ซาไม่ตอกเอาตุ๊ตาตะเมียเนาะอมีลูกขอไล่ตัวจ้ะเนาะอมีอ่ะถะตริยาดา
ဒါကြောင့်မို့သာသမီးတွေတတိထားရမှာကနော်မိဘတွေဆိုတာကတိုက်တယ်ဒါတွေကားတွေစက်ခုရွက်တွေကိုမချစ်ဘူးနော်မိမိရဲ့သာသမီးကိုချစ်တာဗျဒါလေးသိထားဖို့လိုအပ်တယ်နော်ဒါကြောင့်မို့ဒီမှာဒါနဲ့အမေလို့ခေါ်လိုက်တော့ထပြီတတိယသားရဲ့အမေကိုပြစ်ထားလိုက်တာလေအမေဒီကိုဘာလို့ပြန်မလာတော့ဘူးစသည်ဖြင့်မျိုးစုံတွေပြောမျက်ရည်တွေကြတယ်ဒါနဲ့လေးနောက်ဆုံးတော့ ဒီစင်လေးကအုံချုပ်ပြီးမင်းတို့နေဘာကြိုးရှိမှတော်ပြီငါအမေကိုခေါ်ပြီးတော့နော်တောတခုကိုသွားတော့မယ်အမေနဲ့နှစ်ယောက်ထဲပဲသွားနေတော့မယ်ငါဘဝအမေနဲ့ပဲအဆုံးသတ်တော့မယ်ဆိုပြီးတော့တောအုံထဲကိုသွားတော့ကြတော့သူတော်ကောင်းတို့ရဲ့အဲ့ဒီမှာအမေကိုပဲနော်နေတိုင်းဆုံးမွေးဆောက်ရှောက်နေတယ်တနေ့တော့အခါမှလေဒီမိဘနော်အမေနဲ့သားနော်သူတို့နေရာနေတိုင်းစိတ်ကြည်မှုနေရာတဲ့အချိန်မှာဘယ်သူကလာဒုက္ခပ
ตัวเนี่ยเจ้าโซอ่ะไอ้โตขึ้นมานี่เมษิเลนนี่တော့งูอยู่ตันนี่จ้าတော့ติดပြီးတော့อ๋องานนี่แหละงาลุตัวเราก้าวนี่แหละอย่ามาเนาะงูตันนี่ลุตันนี่จ้านี่แหละทีลุงาตาไม่เกยติป่วยเว้ยงาเกยเว้ยဆိုပြီးတော့ปู่ก็อสาอีตาดิเป้ช่วยပြီးတော့နောက်ဆုံးတော့ဘယ်သူစီပို့တော့ဆိုတော့သူနေတဲ့နေရက်ကိုပြန်လိုက်ပို့တယ်ပြန်လိုက်ပို့တော့သူ့ရဲ့เจ้าโซหมดตัดไข่นะตัดตัดတော့เลยดิဒီဝရက်เนาะဒီဝရက်လောက် เนาะหมอสู้ยกกะปลุโลบ่ตรอไอ้เซมิวรอนี่ก็หมอวานี่แตกไข่นะเนาะก็ไม่แตกพูเนาะดาเนี่ยดิโลเนี่ยไปแกนเอาซุไล่ปูไล่ได้เว้ยท้าไล่တော့ไล่ปูไล่တော့ไต่ไต่ส่ายๆเว้ยปูณีได้ไอ้ไต้บีอ่ะเซมิวรอว่าเตยโลเด้เซมิวรอไม่ရှိတော့โลเตยตั้วโลဆိုပြီးတော့ဘယင်မင်းမြတ်ကเซมิวรอကိုเนาะငါထံကိုဆက်တာနိုင်လဲလို့စုတော့လက်တော်တွေစုချမယ်เซมิวรอခန့်ပေးကြသူ เจียนญาတော့เจอเซมิวรอအရှာထွက်တော့เจอအဲ့ဒီခုနကလူကကြားရောပုံစိုးอ่ะဒီဝရက်เนาะဒီဝရက်လောင်းอ่ะเนาะမုတ်စိုးရုပ်ကကြားတော့เจอဘယင်ထံသွားပြီးတော့စုတော့လက်တော့လိုချင်တာခြေသူချင်ကိုခြေသူမိတာခြေသူကန်းတာเนาะခြေသူချင်ကိုခြေသူကန်းပြီးတော့ကျွန်တော်မျိုးเซมิวรอတွေ့ခဲ့တယ်เนาะစစ်တီဘူပါတွေပို့လိုက်ထည့်ပေးလိုက်သွားဖမ်းမယ်ဆိုပြီးတော့သွားဖမ်းပေးတာတကယ်တော့အဲ့ဒီ เสียงกองบ้องเสียตองอุ้มชุบนี่แหละดีพญาล้องเสร็จอยู่รอเลยอ่ะเนาะดีหมုပ်ซูเนี่ยดีสิทธิ์ดีโบปาดิตัดเก็บเลยเลยอมมุ่งมุ่งแย่ๆจีออกตัดลงยาเลยだแม้ตุ้มมาตัดผู้อ๋อตัวเราก้องสรแล้วไม่ตัดผู้ตุ้ยเนาะอภัคกันไล่ดาอภัคกันเนาะจะตุ้อเมียแหละดีได้แม้นาวซุ้งพั้นตัวเราบะยินแทนยောက်တော့ไอ้สิ้นอยู่รอนี่ลามาเด้ဆိုပြီးတော့ชุยบုံชุยนั้นนี่แหละมาอกองกาดิถ้าก้องไปตัวเราอาสาดิชุยเลยมวยเลยสอดจอกเด้だแม้
ตัวเราก้าวเนี่ยเราเนาะใต้ดินตาดินกาดินเนี่ยมีมาท่าไม่สุยอเมริกาเนี่ยมันนี่อะไรที่เนี่ยมาเบียวเลยเว้ยนับผมนั่นแน่เมที่เนี่ยอันนู้นด้วยมาเสียงบุรีอันนู้นมาด้วยหูตัวเราก้าวเนี่ย ก็ลูกด้วยรองตัวดีเนี่ยมาไม่เบียวมาซาบูซาดาวดีแต่ข้ามาซาแต่ข้ามาซาไปดูช่วยมาซาเราไปยังกูไรช่วยเลยช่วยเราไปยังกูเบียวเลยตัวแบบนี้ยืนจ้าไปหรอโอ้โตโอเคมาเลยเนี่ยมันมีเสียงมาอีสิเอซาดีแบบนี้กันเนี่ยเบียวงูอยู่นี่เลยไปยังไม่เลยเสียงบุรีเอริเนี่ยมันมีเสียงมาอีสุดาไปดูร้องสุดา แต่ช้ามาอุปยมีเมียเด็กอะไรเมียมันมีเสียงออกมาอีกจะน้องก็มีเนี่ยตาในยาวเทเวนี่ละมีหูเศร้าเจ้านี่เลยมีหูเจ้าหูเสียนี่เลยตาบ้าซาดีเนี่ยอันนู้นเบียวเราจะรู้โอ้เป็นยังตาหูตายาเลยฮ่าฮารุตัวเราหูแค่มีบีตัวเราหูตัวเรามีบีแค่ทำมีบีมาเพื่อเราเปลี่ยนลูกเป็นเมย์ตัวลูกเสือตัวไม่เท่าไรเด็ก พ่อรู้นี่มาเก่าเนาะไอ้ดิเซนบิโรลิโอตัวโกงลงไล่ตัวจ่าเร่เด็ดตุ้มีบ่ายเช้าบีบ่ายเช้าเลยยาวมีอันนี้คนอารมณ์เบ้ตาเนี่ยไม่ดูโคไล่ดอกพี่โอ้ไม่ดูดังชอบคนนี้เชี่ยแล้วเนาะสายยังเงี้ยเปียกเปียกชาดอกจ่าเราถ้าทุเรศฮ่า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 มาซาบีโรปะรามาโรตัวเมียน้องว่าตีเมียคนรู้เล่นมาทุนายมุเร่มาทุนายเราจ่าเราจีรีแบบเชี่ยบีเร่เด็ด นามาลีเนี่ยจีนแค่บีบแค่เพียงบีโร่แต่ที่เปลี่ยนเลยเราอ่ะแต่ที่เชี่ยนี่เราชูนี่เดียร์ตุยเราเนาะฮะอาศัยมาเพื่อเราจีนแค่เพียงบีโร่เลยอะไรมาแต่ที่ยาลาบีโร่อะไรเสียมาอีอาเบียวเลยโอ้งามามีงาตาเนี่ยวิบวานี่อะไรสิ่งนี้อะไรจ้าดาวร้อนยาราจะเมาอะกูจะรอไปดูว่างาโบเนาะกิโมทุกกาเลยโมวาชาเลยเทน่าตัวเมื่อมันมีเอาตัวโมทุกกาเลยโมวาชาเลยซาดิบีโมเจียเดนี่เลย
Dan itu apa yang kau lagi? Amin. Mewara mau dah yau daraba. Sadi ni aduh biro jero. Emah biro biro, no? Biro biro, cino biro. Tuda ni, tuda ulu bila ni? Bayi mimi aku le, mida hari pule, tanu mida hari ulam mida pule. Dunia, no? Tanah amin. Dunia buat belu sobiro. Tuhagang ni ada, no? Tapi dari kari, piring piring ni niya mesui. Amin ni, no? Kena lu sebiro lilo li. Tapi aku kau mesur esen ni si thare, nanzau ini macam niya re. Sahar ale sugan, no? Si gua di, si gua di, mui. Alu ini terjadi ada ma. Ma piohu de, tuhagang tu ye. Sebiro liya, no? Tapi aku tuhira, tajamu. Amin mesin li. ลาช่วยดีเสียงเดียวนอนนั่นโดยอายุเองเนี่ยตัวนั่นโดยเรียกมาเนี่ยอยากเป็นตัวว่ามาตัวอเมเนตัวมันยาลูเรียบยาอเมไม่ใช่เลยลาช่วยดีเสียงเดียวนอนนั่นโดยอายุเองเพราะที่นั่นโดยยาตัวว่าตัวอายุเองมาเวตัวกลางเนี่ยลูช่วยดีเนี่ยดีเสียงบินนั่นโดยส่วนเนาะตัวด่วนนั่นบุญนั่นเทนี่มาอเมวุฒามาเราโมกุเนาะแต่จำบุสิ่งตัวเนี่ยเราโมกุ อเมชิเลียบอช่วยเมชิเจนเดียวโนอาเซมบลาเมโนโตเลเตโกกะลีเอเยเยอเมเมชิเจนนิบาลีเด็ดอเมโนกุบวามาลีสอรี่กุบวามาอเมชิมุโซเยเนกุบวามาอเมชิเนบิโซเยโนลีอาเซมบลาเมโนนิโตเลเอริเตโกเรียตุบวาตัว เด็กเด็กก็เอี้ยงเย็นเนี่ยเอี้ยนี่บาเบ้เด็กตัวกลางเนี่ยมาตาทาริยาลีเนาะมาตาทาริยาลีดิข้อยมันโลนายมุ้งส่วนยุคเอมีเนี่ยเอี้ยงเย็นแต่เสียลาเดียดามีเอี้ยงปรามยาไม่ใช่สิไม่สิเลยมันไม่มีมิตรดาดกูเยี่ยงอยู่ยิ่งมาตัวโอ้ดามีเอี้ยงเนี่ย พระมียาดิสิ่งนี้มันสิทายในวันนี้มันไม่เห็นมิตรดาดกูเยี่ยงอยู่ยิ่งมาตัวบูเดียบยาเก่าเลยจ้าตัวกลางนี่แต่จำมันดีลูกเก่าเนี่ยเดี๋ยวเดี๋ยวมาเรียนนาจาลายาเรียนนาจายาเรียสุระตัวกลางนี่ตัวลุนยามาจีดูทูบาร์เรียเดียจะพยายามเสียงบุรีตัวกลางนี่เนาะมีบารีสิ่งนี้เลยใช่ไหมมีบารีกูจีดูสัจจะเจ้ามา มีอะไรไม่ใช่เราสวยเลยมีอะไรก็ได้ยาแดงดาบีกูจะก้มหัวไปลูกปีจ้าเจ้ามาเนาะแต่จำมันตัวกลางนี้ยาแดงยาแดงเอ๊ะบีสวยดอกมาเลยอเมโกเชโคไอเกตุเนี่ยเชโคไม่เกตุเนี่ยผู้เสียรอยเดียวว่าโคตรราชีเลยอเมเชโคไม่เกตุคุยแทนไม่เกตุคุยลูลูมาพิจิงยาอเมเชโคจ้า อเมเชโคไม่เกตุอ่ะคุยแทนไม่เกตุเลยคุยเอเชเนตุเรนูเลยแต่จำหมดตัวเราเนี่ยอะไรลูกคุยแทนไม่เกตุโบโก้คุยเอเชเนตุเรโบโก้มาพี่เอาลูกอเมเชโคบีเอียเจ้ามาเอไลเจ้ามาลูกตัวเราเนี่ยดาลีเล่หัวใจปีบาร์เร่ปีบาร์เร่น้าส่งน้อตัวเราเนี่ยนี่เนี่ยแต่มาแล้วสาวนี่เนี่ยมีบาจีจู สักแค่เนาะเกิดอะไรเสร็จมาปาร์เรเนาะเทียร์ลองจีเม่ถ้าเล่นตัวกลางนี่จะเอามาปะปนาระวะเทียร์ลองเซมิโรลีจะเอาเทียร์ลองเซมิอะคือว่าเทียร์ลองจีเม่เกิดอะไรเสร็จมาปาร์เรเทียร์ลองจีเม่เลยอะเราไปดูโลกตรงตัวเนาะมีอะไรเนาะที่เราจะวารีปอร์เรเจียจะวารีปอร์นี่เด่นอะไรจะบ้าอุกเนาะตุ่ย เจียบางตัวเราเลี้ยงเราเช่นยังไม่รู้ตุ๊กจีเลยเนี่ยนี่ได้สาจัดทั่วเดียร์เลยสาจัดทั่วไปแล้วตัวเราเนี่ยสาจัดทั่วได้ทั่วได้ตุ๊กเปียโนไม่สวยตุ๊กโกดังสาเลยสาบีเลยเช่นเจเนจีเลยสาบีตัวเปียโนอะไรเนาะเจเนตัวเนี่ยตุ๊กเนี่ยเราบ่าโดจีเลยเปียโนอะไรสาดาวบีอะไรคนอะไรวะเทียร์เราเจมีเลยมาเปียโนเลยสาดาวบีตัววะบีตัวเองมาลูกเราตุ๊กเชื่อเราเลยเนาะเราดีเลยเนี่ยอะไรสาบานเลย ตุ้นนายเราเต้เดียวอะไรแต่เนี่ยผมว่ามีน้องตัวอะไรเลเซอร์อะไรเลเซอร์ปงนาเนาะมีเนี่ยฮะมาพิจารณาเศร้าปงนาแต่ส่วนนี้เราไม่พิจารณาดีเจอะตุ้มยาดีเนี่ยมันดูตุ้มยาดีอะสายองซาละตัวสายบีกัวเต้บัวดีอะแต่ส่วนนี้เราอะเนาะดีเลเป็นเชียงอยู่พี่โอมาเป็นดูดีเป็นเลเป็นเชียงปงนาอยู่ตัวเดียวเลยปงนาอี
ဒီလိုဒီလိုပဲရှိတယ်ကျဲဥကြီးနေတိုင်းလာစားကြတယ်လာစားတဲ့အချိန်မှာလေကျန်တဲ့ကြီးတွေကစားပြီးပြန်သွားတယ်ပုံသားကြီးရဲ့ဒီကြီးတကောင်ကတော့စားပြီးမပြန်ဘူးသူကဂျုံသွားသေးတာသူ့တဲသွားသေးတာဒါဆိုရင်တော့မဖြစ်တော့ဘူးအဲ့ဒီကြီးကိုကျိုးခွင်းဆုတ်ပြီးတော့ဖန်ဖန်စီသူမိထုတ်ဖန်ခိုင်းလိုက်တယ်နောက်ကြတော့အဲ့ဒီဖះလောင်းကြီးမင်းကသူ့ကျိုးခွင်းထဲမှာမိနေတာသူ့ကိုယ်တိုင်သိတယ
ตัวเราก็ไม่อ้อหูอตันไม่เปียวผู้อตันไม่ได้ตัวเราก็เลยเปลี่ยนเปี้ยมาหมดอสามาวะเว้นเนี่ยเปลี่ยนเปี้ยมาหมดตัวเราก็เนี่ยก็อะหลุหมอหูเนาะบะซูเนาะมะซ้าย่าเองนี่บะดิงาซ้าย่าเองปี้ดาเว้ยงาวะเองปี้ดาเว้ยพะย่าเราเจิมเนี่ยอะหลุหมอหูเนาะตัวเมียฤอตั้วเนาะ ตัวเมียเลยอตั้วเนาะตัวเมียเลยอสามซ้าเว้นเนี่ยถ่เปลี่ยนมาจอกพี่ตู้เจ้าเว้ยไม่ดีล่ะติเดตู้อัตตะกูเปลี่ยนเตยไปดิบ่อ้อวุดีใต้ไม่ดีล่ะดาเนี่ยเป็นแค่จีนี่อาจารย์เนี่ยจีบ้องเนี่ยอสาซาว่าတော့ถ่เปลี่ยนตัวเลยคุณน่ะเราพยาเราจีไม่ตะกองเนี่ยเว้ยเจียนเนี่ยเจียนเราพั้นตัวเลยจูพื้นเนี่ยนี่พั้นตัวเราเจอเราคุณน่ะปุ่นหน้าอีแต่เล่ไปเชิญปุ่นหน้าอีแต่ยောက်တော့ปุ่นหน้าอีอ่ะไม่ได้อติจี
ตัวเราไม่ได้ตัวเราไม่ได้เนี่ยมาสภาโกเราสิล่ะจะไปจีนแม่สิโหลล่ะถ้าจะเตยตัวเราล่ะซะดิเนี่ยอยู่ตรงนี้เลยง่าเย็นรู้ขึ้นเลยว่ายันดูแล้วไม่เอาป่าวปุ๋นน่ะอีเตยเนี่ยจนเราไม่เห็นรู้แล้วไม่เอาป่าวเด้จนเราดิโหลเตยตัวเราจนเราไต่มาจะไปจีนแล้วไม่สิป่าวจะไปโหลองแล้วไม่สิป่าวเด้ถ้าเป็นแม่เนาะอะเต็มปุ๋นน่ะอีเด้จนเราก็เด้อลุต้องแจ่ลงเนี่ยเด้อะนี่อลุต้องแจ่ก็ปาร้องสุดแล้วตัวเราก็ไม่
ตรงเฉลี่ยเลยเวดิเนี่ยละส่องไปไล่เวอธิกเนาะไอ้ปุญนายเนาะปุญนายโหเปล่าไล่เนี่ยพญาลองเจียเม็งอ่ะบาเรดุจุยเตฉะเดจุยหองเสร็จเดจุยโอเหมี่ยวแหนเดฮะไม่ใช่มุเนาะเจตาเตชะนี่น้าเลี่ยงเสียนเปียบ่าวซะรอจุยเตฉะเดสู่ดากะเดเจนเนาะมาม้วยเดตาฤตาฤตะมี้ฤสิเดไอ้ตาตะมี้ฤอะตั่วจุยม้วยสอกๆถากะจุยเตฉะดาบ่ะ ช่วยห้องเสร็จหาตัวนี้ถ้าบ่าวช่วยห้องเสร็จหาก็เจนเนาะมาเนาะเจนเนาะโหม้วยไปแก่เด้เนาะอะคู่เฉยมาไม่ลงไหนไม่ไกลไหนเนาะแหละมิโหพ่อโหฤสิเด้เอ้อนี่มิโหพ่อโหฤอเมฤอภีฤโกตะพันเปลี่ยนพี่รอช่วยห้องกูบอกว่ากูม้วยล่ะได้เฉยมากูโหสอกๆแค่ได้ช่วยฤสิเด้เอ้อนี่เจื้อรู้ฤโหเปลี่ยนพี่ตะพันเสร็จหาก็ช่วยห้องเสร็จหาบ่าเด้ นั่งเราได้เนาะช่วยเตช่าเลยช่วยห้องเสร็จเลยช่วยโอ้เมี่ยวแน่เลยถ้าส่วนนั้นแบบต้องเจ็บช่วยโอ้เมี่ยวแน่นะก็บาดุสุดหรอจะนอนรู้มาเลยมาเปลี่ยนในเนี่ยจีนเลยสิเดี๋ยวอัตยุ่งจีบว่าเลยจีนเลยสิเอ้ยจีนเลยก็จะนอนก็ช่วยโอ้เมี่ยวแน่นะว่าจะนอนเตะอะไรหาดีกูตัวช่วยได้บาร์เลยเอ้ยกูช่วยจริงอ่ะเพียงจะนอนบอกว่าที่บอกว่าก็เตะพี่ลูกน้องบอกว่าน้องตันตระด้วยช่วยโอ้เมี่ยวแน่นะว่า อารมณ์ต้องเจริญเลยพยายามลองเจียมเองเนาะช่วยห้องเสร็จเนาะช่วยเตช่าเลยช่วยห้องเสร็จเลยช่วยโอ้เมียวแน่เลยถ้าจะหมดตัวเดียวตัวก็ไม่ได้เนี่ยที่เราเลี้ยงเมียเนี่ยเนาะกูบอกเลี้ยงเมียนะกูโน้ตไปหรอกมีมีด้วยช่วยเตช่าช่วยห้องเลยเสร็จช่วยโอ้เลี้ยงแน่จะว่าลูกเบี้ยวใจเนี่ยอารมณ์ต้องตัวเดียวตัวก็แต่มาไม่ช่วยบ้างด้วยช่วยยันนี่เงี้ยเชื่อ Thank you.
Yeah, go be.